नमस्कार दर्शक बंधु उर्मी एंटरटेनमेंट पवित्र पाला आगणा को मु प्रियंका आपण मानक स्वागत जनाऊँगी। प्राचीन सांस्कृतिक कार्यक्रम ओडिया पाला आमर ए कस्तूरी कार्यक्रम सातुटा पुआ मारी देला से सब पुआटाकू नहीं चली जाउछि जेतबेले गंगा पुआ नहीं चली जाउछि केतबुड़ा को मुकुड़ा येठी मा हेई जाइछि दानवी राक्षस रूप को धरिछि गंगा पुआ को नहीं गोला बेले शांतनु डाकी देले पहले गंगी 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 जाऊ थेला ठिया हैला बुली पड़ी बोला कौन कलु गंगी बोली डाकी देलु अयोग्य लोक अयोग्य व्यक्ति तू जवाब दे थलु रे संसार सार मनुष्याना बाचा सार महिपति बाचा विचलित जेन तेन स्वीकृत हरिया पुण्य बल तोर नाही जवाब दे थलु सत्य करि थलु गंगी डाकिबु नाही गंगा डाकी देलु आज गंगी डाकी देलु अटाटे हसिला बेला बोइला सरिला छेला ठो ठो किरे हसी उठिला कहला बा कहला हीना वीर्य मानव मान करो कथा चहली जाए वीर्यवान पुरुष जहा निष्पत्ति नियंती सेया करंती सत्य भग्न तू करिलु तू मोर स्वामी नुह रे मु तोर स्त्री नुह तू आजि ठारू मोर पुत्र सदृश मु हउची महामृत्युंजय शिव घरणी गंगा अभिशाप उद्धार करिबा पाई अष्ट वसुंकु उद्धार करिबा पाई वशिष्ठंक अभिशाप रु मु तोर पत्नी हेति मु जाउछी जेतबळे जीवा पाई बाहरिला भीष्म भाबिले कोड़रे धरिछि मते मा मा गंगा कोड़रे धरिछि पुओ टिकी डाकी देला गंगा कोइला संतनु रे ये पुओ कु मुनु तते देई करी जिबि ना ओ पुण्य नहीं जाउछि मा पुओर भाव ये संसार रे नहीं नहीं जाउछि ए पुओ को ये पुओ 12 वर्ष पर्यंत मोरी स्तन्य रु क्षीर खाइबो समग्र विश्व रे पराजय योद्धा हबो इच्छा मृत्यु बर मु ताकू देबी ता इच्छा हेले मरिबो नहले नाही ब्रह्मचर्य रक्षक पुरुष हबो जोग जन्मा पुओ को मु नै जाउछि दीर्घ 12 वर्ष परे ये पुओ को मु तते देई गंगा कहिला नदी आकार रे छुआटा को धरि करी बही चली गो भीष्म मनरे भाबिले 12 वर्ष पर्यंत शांतनु गंगा कूल रे बुले कांदे शांतनुर गंगार रूप सौंदर्य आखिरे झलसी जाए 12 वर्ष पुरी जाउछि चाहि देला शांतनु मारु अछि तीर शिशु कहार तरुण जुतिका तरुण जुतिका चाहि देला शांतनु नदी कूले कूले कुलु 12 वर्षर छुआटाए गंगा जल को मारुची प्रखर प्रचंड सर मारुची से सर रे गंगा जल रुद्ध जल बही पारु नहीं नहीं चिंता कला शांतनु कला ये को क्षत्रियर संतान क्षत्रिय बिना ए भली अस्त्र परिचालना करियो कौन चिले कहले बापा तो परिचय देई परिबु वो चाहिला कहिला महामहिम मोर परिचय मु देई परिबी ना मो बापा ना कहि परिबी नहीं मो मार नाम हेउ अछि गंगा मो मार नाम अछि गंगा मो बापार परिचय जाने ना बापार स्नेह मार स्नेह दे मो माँ मते पाड़ी
12 ବର୍ଷ ହେଇଗଲା ମା ସ୍ତନ୍ୟରୁ କେବଳ କ୍ଷୀର ଖାଉ। ଏଇ କଥାବାର୍ତ୍ତା ବାପା ପୁଅଙ୍କର ହଉଛି। ଜଳ ମଧୁବା ମା ଉଠିଲେ ପରମା यही तो गंगा जल भीतर आविर्भूत गले स्वर्गीय बसन भूषण रे भूषिता होई विश्व कल्याणमयी हर मौली विमंडिनी पतित पावनी सुरभि जाह्नवी गंगा यही गंगा एतबळे दौड़ी गले गंगा ठिया होई गले शांतनु 12 वर्ष परे तुम पुओ को मु तुमको फेरई देवी जो पुओ पाई तुम गंगी डाकी रहीथलो सेई पुओ को नियो शांतनु राजा विश्व विजयी संतान विश्वर श्रेष्ठ योद्धा पृथ्वी महान पुरुष महान व्यक्ति भाव रे तक गठन कर चारित्रिक त्रुटि टिकिए मात्र ता पाखे तुम परिलक्षित करिव ना ना देवव्रत बापा पादरे जुहार होरे यही तो रक्तदाता भीष्म चाहिए सेई दिन मो मां ता जट्टारू बाहर करिथला पांचुटा कहला देवव्रत कौरव पांडव प्रलय शिविर हब महाभारत युद्ध ये विश्व रे हब महाभारत युद्ध रे तो प्रधान सेनापति हबु पांडवंक मृत्यु स्वर को ने पांडवंक मृत्यु स्वर मु पाइथली ने दुर्योधन नबुरे हाथ बढ़ाई अर्जुन भावुचंती भीष्म दुर्योधन भीष्म धरी चंती हाथ रे सर दुर्योधन नहीं जा मो जीवन शेष मूल्य रत्न अर्जुन हाथ बढ़ाई भीष्म हाथ बढ़ाई दौचंती कवि मंजुल बसु सुंदर पदटी कलम बढ़ाई देव नेले फाल्गो हाथ बढ़ाई देले अर्जुन दिया मते हाथरे अर्जुन को हाथरे पांडवों को मृत्यु स्वर अर्पण करि देले दुर्योधन किछि दूर रे कृष्ण ठिया आइतले कृष्ण टिके ठो ठोई हसी देले कहले वाह तने की पड़िला भीष्म किए हसिला हसिला किए हसिला किए दुर्योधन हाथ को अस्त्र जाइथिले तो दुर्योधन हसी न ये हसिला ये अटहास्य कला के एती की बेले परमात्मा कृष्ण ठिया हे गेले त्रिभंगी छंदी रे ठिया हे कृष्ण कहिले भीष्म देव सुनो किशोर कहा करे कलर्पण विश्व विजयी योद्धा कौन तुम्हें कलो आज ये स्वराज कहा हाथ रे अर्पण कर दुर्योधन हाथ रे दे अर्जुन हाथ रे दे भीष्म कहला कौन करिल कृष्ण बुढ़ा दिने कथाटा कहिथेली रे राति पाइले पांडव शून्य धरित्री करिबी कथाटा को मोर रखेई देलो नाही ना आ कोन युद्ध हबो
ସରିଗଲା ତ ଯୁଦ୍ଧ। ଚକ୍ରାନ୍ତରେ ଅସ୍ତ୍ର ନେଇ ଚାଲିଗଲ, କିନ୍ତୁ କୃଷ୍ଣ ମୋ ଗଙ୍ଗା ପୁତ୍ର ଭୀଷ୍ମ, ମୋ ସତ୍ୟକୁ ତୁମେ ଆଜି ଭଗ୍ନ କରିଦେଲ। ବଳରାମଙ୍କ ପାଦ ଛୁଇଁ ନିୟମ କରିଛ କୃଷ୍ଣ, ମହାଭାରତ ଯୁଦ୍ଧରେ ଅସ୍ତ୍ର ଧରିବ ନାହିଁ। କାଲି ଯୁଦ୍ଧରେ ତୁମେ ଅସ୍ତ୍ର ଧରିବ। ତୁମେ ଯଦି ଅସ୍ତ୍ର ନ ଧରିବ କୃଷ୍ଣ, ତୁମେ ଭାବୁଛ ସର ଚାଲିଗଲା ବୋଲି ମୁଁ ଦୁର୍ବଳ? କାଲି କୋଟି କୋଟି କୃଷ୍ଣ ମଧ୍ୟ ରକ୍ଷା ପାଇବେ ନାହିଁ। ପଞ୍ଚ ପାଣ୍ଡବଙ୍କର କାଲି ଶେଷ ରାତ୍ର, ଶେଷ ଦିନ। ମୁଁ ଜବାବ ଦଉଛି, ତମେ ବଳରାମଙ୍କ ପାଦ ଛୁଇଁ ନିୟମ କରିଛ, ତମ ସତ୍ୟ ମୁଁ କାଲି ଭଗ୍ନ କରିବି। ଭଗ୍ନ ତୁମେ ସତ୍ୟ ନ କଲେ ପାଣ୍ଡବଙ୍କ ମୃତ୍ୟୁ ଅନିବାର୍ଯ୍ୟ। ଚାଲି ଆସିଲେ, ସମୟ ହେଇଗଲା। ସାଥୀ ମାନେ ମୋର ପହଞ୍ଚିଲେଣି। ସମ୍ବିଧାନ ଭଙ୍ଗ ହେଇଯିବ, ତେଣୁ ପତିବାବୁ ଆସିବେ। ଜଣେ ବରିଷ୍ଠ ଦକ୍ଷ ଗାୟକ ସେ ଆପଣଙ୍କ ପାଖରେ, ପ୍ରତିଷ୍ଠିତ ଜଣେ। ତେଣୁ ସିଏ ମଧ୍ୟ ଆପଣଙ୍କ ପାଖରେ 2 ଘଣ୍ଟା ମଧ୍ୟ ଗାନ କରିବେ। ଏ କଥା ଏଇଠି ରହିଲା। ତେଣୁ ଆପଣ ମାନେ ଦେଖନ୍ତୁ, କୃଷ୍ଣଙ୍କର ସତ୍ୟ କାଲି ଭଗ୍ନ ହବ। ମହାବଳୀ ଭୀଷ୍ମ ପର ଜନ୍ମର ଅମ୍ବା, ସେ ହେଇଛି ଶ୍ରୀଖଣ୍ଡୀ। ଭୀଷ୍ମଙ୍କର ମୃତ୍ୟୁର ସର ଶ୍ରୀଖଣ୍ଡୀ କରିବ ଯୁଦ୍ଧ। ନାରୀ ବିପକ୍ଷରେ, କ୍ଲିବଲିଙ୍ଗ ବିପକ୍ଷରେ ଭୀଷ୍ମ ଅସ୍ତ୍ର ଧରନ୍ତି ନାହିଁ। ଭୀଷ୍ମ ସରସଜ୍ଜା କରିବେ। 12 ବର୍ଷ ପର୍ଯ୍ୟନ୍ତ ମା ସ୍ତନ୍ୟରୁ କ୍ଷୀର ପିଇଥିଲା। ସରସଜ୍ଜାରେ ଶୋଇବ ଯେତେବେଳେ ଭୀଷ୍ମ, ମରିବା ପର୍ଯ୍ୟନ୍ତ ମା ସ୍ତନ୍ୟରୁ କ୍ଷୀର ପିଇବ। ଏମିତିଆ ପୁଅ ଏ ବିଶ୍ୱରେ କେହି ନାହିଁ। କୃଷ୍ଣ କହିଲେ, ପ୍ରଭୁ ଗୋଟାଏ କଥା ମାଗି ନେବି। ପିତୃଶ୍ରାଦ୍ଧେ ତିଳ ତର୍ପଣେ ଯଜ୍ଞ ମଣ୍ଡପେ ବିବାହ କର୍ମରେ, এই ভারতীয় ব্যক্তি মানে পিতৃশ্রাদ্ধ, দেব কার্য, বিবাহ কার্য, ব্রতঘর কার্য কলা বেড়ে মোরি নামরে সমস্তে পিণ্ড মুঠিয়ে চাউল উৎসর্গ করিবে। কৃষ্ণ এ দুনিয়ারে মোর কেহি নাহি, মু বিবাহ করি নাই, মোর সংসার নাই, মোর পুয় নাই, মোর ঝিও নাই। এ বিশ্ববাসী মোর পুয়, সমস্তଙ୍କର মু পিতামহ, ସମସ୍ତେ ମତେ ପିଣ୍ଡ ଦେବେ। ତଥାସ୍ତୁ କହିଲେ କୃଷ୍ଣ। କୃଷ୍ଣ କହିଲେ, ଭୀଷ୍ମ ଦେବ ଯଦି କେହି ପିଣ୍ଡ ନ ଦିଏ, ତାର ସମସ୍ତ କର୍ମ ନିଷ୍ଫଳ ହେଇଯିବ। କର୍ମର ଫଳ ସେ କିଛି ପାଇବ। ତେଣୁ ଆପଣ ଟିକେ ତ୍ରିଭଙ୍ଗୀ ଛନ୍ଦରେ ଠିଆ ହୁଅନ୍ତୁ। ପିଲାଦିନର ଠାଣି ଟିକେ ଦେଖାନ୍ତୁ। ଆପଣ ଟିକେ ବୟସ ବଢିଗଲାଣି, ତେଣୁ ପିଲାବେଳ ଠାଣିରେ ଆଉ ଠିଆ ହେଇପାରୁନାହାନ୍ତି। ତେଣୁ ଟିକେ ପିଲାବେଳ ଠାଣିରେ ଟିକେ ଠିଆ ହୁଅନ୍ତୁ। ବନମାଳୀ ବୁଢା ହେଲେ ଯାହା, ପିଲାବେଳେ ସେଇଆ। ତେଣୁ ବନମାଳୀ ତାର ଭଙ୍ଗିରେ ଠିଆ ହବ, ନାଚିବ ବନମାଳୀ। ଆଉ ନାଚିବ ଦୁନିଆରେ କିଏ? ମୋ କଥା ମୁଁ କହୁଛି, ଭୀଷ୍ମ କହୁଛନ୍ତି ବନମାଳୀ ନାଚ ନାଚ ନୟନେ ବନମାଳୀ। ବନମାଳୀ ନାଚିବ, ଟିକେ ତ୍ରିଭଙ୍ଗୀ ଛନ୍ଦରେ ଛିଡା ହୁଅ। ମୁଁ କଣ ମୋ ସମୁଦି ପତିକି କହୁଛି? ପତିବାବୁଙ୍କୁ ମୁଁ କଣ କହିବି? ପତିବାବୁଙ୍କୁ ମୁଁ କହିବି, ଭୀଷ୍ମ କହୁଛନ୍ତି। ଆପଣ ତ୍ରିଭଙ୍ଗୀ ଛନ୍ଦରେ ଟିକେ ଠିଆ ହୁଅନ୍ତୁ। ତ୍ରିଭଙ୍ଗୀ ଛନ୍ଦରେ ଯାଉ ଯାଉ କୃଷ୍ଣ ଠିଆ ହେଇଗଲେ। ଅଧରରେ ମୁରଲି ଧରିଛନ୍ତି। ଗୋଟାଏ ପଦ ଅଭିମନ୍ୟୁ କହିଲେ, ଅପ୍ରାକୃତ ପ୍ରେମ ମୋଟେ ରାଧା, ଅବ୍ୟକ୍ତ ଲୀଳା ଅପ୍ରାକୃତ ପ୍ରେମ ମୂର୍ତ୍ତି ଜୟ ରାଧା ହରି। ଅପ୍ରାକୃତ ପ୍ରେମ, ଅନିର୍ବାଚନୀୟ ପ୍ରେମ, ହୈତୁକ ପ୍ରେମ, ସ୍ୱର୍ଗୀୟ ପ୍ରେମ, ଦିବ୍ୟ ପ୍ରେମ, ଯାହାକୁ ଇଂରାଜୀରେ କହନ୍ତି ଡିଭାଇନ ଲଭ୍, ଚିରନ୍ତନ ଶାଶ୍ୱତ ପ୍ରେମ, ରାଧା କୃଷ୍ଣ ପ୍ରେମ। କିନ୍ତୁ ଅଭିମନ୍ୟୁ ଅପ୍ରାକୃତ ପ୍ରେମ ମୂର୍ତ୍ତି ଜୟ ରାଧା କୃଷ୍ଣ ଲେଖି ପାରିଲେ ନାହିଁ।
ବିଦଗ୍ଧ ଚିନ୍ତାମଣିର ପ୍ରଥମ ପଦ ଲେଖିଲା ବେଳେ କଲମଟା ରହିଗଲା। ଅପ୍ରାକୃତ ପ୍ରେମ ମୂର୍ତ୍ତି ଜୟ ରାଧା କୃଷ୍ଣ ଲେଖିପାରିଲେ ନା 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 ଲେଖିଲେ ଅପ୍ରାକୃତ ପ୍ରେମ ମୂର୍ତ୍ତି ଜୟ ରାଧା ହରି ହରି କାହିଁକି ହଁ କୃଷ୍ଣ କାହିଁକି ଲେଖିପାରିଲେ କୃଷ୍ଣ କହିଲେ ପ୍ରଭୁ ଆପଣ ଟିକେ ତ୍ରିଭଙ୍ଗୀ ଛନ୍ଦରେ ଠିଆ ହୁଅନ୍ତୁ। ପାହାନ୍ତି ପ୍ରହରରେ ପ୍ରଭୁଙ୍କ ହାତରେ ମୁରଲି ଅପ୍ରାକୃତ ପ୍ରେମର ନିଦର୍ଶନ ସୃଷ୍ଟି କରିଲେ ଭଗବାନ। କହିଲେ ନବନୀରଦ ନିନ୍ଦିତ କାନ୍ତି ବରଂ ନବ କୈଶୋର ନାଗର ଭୀଷ୍ମ କୃଷ୍ଣ ସମ୍ବାଦର କଥା ରହିଲା। ଆଜି ମୋର ଶେଷ ରାତ୍ରି ପାଇବା ପୂର୍ବରୁ ସୁନ୍ଦର ଗ୍ରାମରୁ ଆମେ ପ୍ରସ୍ଥାନ ଲାଭ କରିଥବୁ। ଆଉ ଜୀବନରେ କେବେ ଦେଖା ହେବା ସହଜ ନୁହଁ। ଆଜି କଥା କାଲି କି ନାହିଁ। ଏଣୁ ଆଜି ଆପଣ ମାନଙ୍କ ପାଖରେ ମୋର ଅଳି 3 ଦିନ ରହିବା ଭିତରେ ଯଦି କିଛି ବ୍ୟତିକ୍ରମ ଥାଏ ଆପଣ ମାନେ ମହାନୁଭବ ନିଜ ଗୁଣରେ ମତେ କ୍ଷମା ପ୍ରଦାନ କରିବା ମୁଁ ଆଜି ଆପଣ ମାନଙ୍କୁ ଆଶୀର୍ବାଦ ମଧ୍ୟ କରୁଛି। ଆପଣ ମାନଙ୍କର ସୁଖ ସ୍ୱାଚ୍ଛନ୍ଦ୍ୟ ଜୀବନ ଅତିବାହିତ ହେଉ। ଏଇଭଳି ଭଗବତ ରସ ପ୍ରେମ ଆପଣଙ୍କ ହୃଦୟରେ ଜାଗ୍ରତ ହଉ। ପ୍ରତ୍ୟେକ ବର୍ଷ ବଳିଷ୍ଠ ପାଲା ଗାୟକ ମାନଙ୍କ ଦ୍ୱାରା ଏଠି ମଧ୍ୟ ବାଦିପାଲା ପରିବେଷଣ ଇଏ ହଉଛି ପାଲାର ଅଞ୍ଚଳ, ଇଏ ହଉଛି ଆମର ଅଞ୍ଚଳ। ଏଠି ମାଟି ଗଡି ହଉଛନ୍ତି ଶାଳଗ୍ରାମ। ମାଟି ଆଡେଇଲେ ସଂସ୍କୃତି କାବ୍ୟ ସୃଷ୍ଟି ହୁଏ। ଆପଣ ମାନେ ଜଣେ ଜଣେ ସରସ୍ୱତୀଙ୍କର ବରପୁତ୍ର। ଏଣୁ ଏକଥା ଏଇଠି ରହୁ ଅଣ୍ଡା ବସା ଘରେ ଯାଉ ପତି ବାବୁ ଆସୁଥାଉ। ଆମର ବନମାଳି ଆସିବେ। ବନମାଳି ତ ନାଚିବା ତାର ନାଚେ ତାଠି କଣ କାଳନ୍ଦୀ ମୁଣ୍ଡ ଉପରେ ନାଚି ନାଚିକିରି କାଳନ୍ଦୀ ପାଠିରୁ ଗରଣକୁ ଢାଳି ଦେଲା ସବୁ ଯାକ କାଳନ୍ଦୀ ହ୍ରଦରେ ସେ ଚେତା ହରେଇ ପଡିଗଲା। ଆଉ ତେଣୁ ବନମାଳି ଯୋଉ ନାଚ ନାଚିବ ସିଏ ନାଚ ଆଉ ଓଡିଶାରେ ଆଉ କିଏ ନାଚିବ? କେବଳ ନାଚିବ ବନମାଳି। କହିଲା ନାଚ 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 ନୟନେ ବନମାଳି ତୁମ୍ଭ ସାଥେ ସାଥେ ନାଚ ରାଧା ପ୍ୟାରୀ ନାଚ ନାଚ ନୟନେ ନାଚ ନାଚ ନୟନେ ଗିରିଧାରୀ ମୁଁ ଗିରିଧାରୀ କି କାଟି ଦେଇକିରି ବନମାଳି କି ଯୋଡି ନାଚ ନାଚ ନୟନେ ବନମାଳି ତମ ସାଥେ ସାଥେ ନାଚ ରାଧା ପ୍ୟାରୀ। ରାଧା ପ୍ୟାରୀ ନାଚିବ କିଏ? ଆମର ଏଇ ପ୍ରଶାନ୍ତ ବାବୁ। ପ୍ରଶାନ୍ତ ବାବୁ ହଉଛି ରାଧା, ସିଏ ଆମର ବନମାଳି ବାବୁ ସାଙ୍ଗରେ ନାଚିବ। ବେଣୁ ବନମାଳି ବୟସ କୃଷ୍ଣଙ୍କ ବୟସ ଯେତିକି ବର୍ତ୍ତମାନ ଆମର ରାଧାଙ୍କ ବୟସ ହଉଛି ସେତିକି। ତେଣୁ ରାଧା ବଡ କୃଷ୍ଣ ହେଲେ ବୟସରେ ସାନ। ଏଣୁ ଏ ରାଧାଙ୍କ ବୟସ ଆଉ ବର୍ଷ ଖଣ୍ଡେ ବଡ ହବ। ଯାହା ଇଏ ନାଚିବେ। ତେଣୁ ଆପଣ ମାନେ ଦେଖିବେ ଇଏ ଭାରତୀୟ ଦର୍ଶନର ଯୋଉ ଶାସ୍ତ୍ରର ଯୋଉ ମୀମାଂସା ଇଏ ମୀମାଂସା ରହିଲା। ବନମାଳି ବାବୁ କହିବେ। ଏଣୁ ଆପଣ ମାନେ ଦେଖନ୍ତୁ କୃଷ୍ଣଙ୍କର ସତ୍ୟକୁ ଯୁଦ୍ଧରେ ଭଗ୍ନ କରିବେ ଭୀଷ୍ମ। ରାତିରେ ଭୀଷ୍ମଙ୍କର ସତ୍ୟ ଭଗ୍ନ କଲେ ଚକ୍ରାନ୍ତରେ କୃଷ୍ଣ। କୃଷ୍ଣ ବଳରାମଙ୍କ ପାଦ ଛୁଇଁ ନିୟମ କରିଛନ୍ତି ମହାଭାରତ ଯୁଦ୍ଧରେ ଅସ୍ତ୍ର ଧରିବେ ନାହିଁ, କିନ୍ତୁ କୃଷ୍ଣ ଅସ୍ତ୍ର ଧରିବେ। ଏ କଥାଟା ପତି ବାବୁ କହିବେ। ଆଉ ଗଲା ବେଳେ ପଣ୍ଡା ଓଳି ହରିବୋଲ ହୁଳ ଉଙ୍କର ପାଣି ସଭା ପଡ଼ିବ ଉଛୁଳି ରାଷ୍ଟ୍ରୀୟ ନ୍ୟାୟ ଏଭଳି। ତେଣୁ ଆପଣ ମାନେ ଟିକେ ହରିବୋଲ ହୁଳହୁଳି ଦେବେ। ଇଏ ବିଦାୟ ରାତ୍ରର ସମ୍ବର୍ଦ୍ଧନା। ରାତି ପାଇଲେ ମା ଆଉ ଇଏ ପଣ୍ଡା ରୂପ ଆଉ ଦେଖିପାରିବ ନା। ଫେର ଯଦି ପଣ୍ଡା ବଞ୍ଚିଥବ ବାବୁ ମାନଙ୍କର ଦୟା ହବ କେବେ ପଣ୍ଡାକୁ ଡାକିବେ।
पंडा बिना अग्रिमरे आसिक एठी पहुंचबो बिना जवाबरे आसिक पहुंचबो कारण ये होची सारस्वत माटी एणु ये माटी रे प्रत्येक व्यक्तिंकर कथार मूल्य अछि एणु कथार मूल्य पाखरे अर्थर मूल्य होची नगण्य तेणु आपण माने हरिबोल हुळहुळी दियंतु हौ दिना जन शरण रक्षण दिना जन शरण रक्षण महाबाहु आनंद सागर हरिबोल हुळहुळी कर ताली दिया ये विश्व दुख दर्शक बंधु आमर यही पालार समस्त भाग गुड़िक आपण को किपरि लगुच ताहा आमर यही कमेंट बॉक्स माध्यम निश्चित जणाइबे जदि आमर यही कार्यक्रमटी आपण को भल लगुଥାଏ तेबे आम चैनल को लाइक शेयर सब्सक्राइब करबे भूलिबे नहीं। रहुछि नमस्कार।